はろ、まとまる瞬間の各上の項目が指示を輸入しようが、それを下するよ。グリーンハリーで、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 ကျွန်တော်ဆက်လာမယ့်ဒီကျွန်တော်တို့ပြောပြမယ်။အဲ့ဒါတော့ဒီကျွန်တော်ကဲကွဲစားတယ်မှာလို့ဘာကြီးလို့စားပဲစားဖို့ရ။အဲ့ကွဲစားပါရင်တော့အားလုံးပဲမြင်လာပါဒါတော့ကျွန်တော်တို့ဟိုတယ်နဲ့ရေကတော့ကျွန်တော်တို့ ဘာကြီးချုပ်တလုံးစားပေါက်ပြီနော်။အဲဘာဆိုလားရဲ့စားပြီးလုံးစားတင်ပေါက်သွားပြီနော်။အဲဝမ်းလက်ပေါက်။အလုပ်လုပ်တယ်နော်။ဒီရက်ကလာတယ်။ဒီရက်ကလာတယ်။ဘာကြီးပါလားရှင်ညီကလေးမတို့ဂိမ်းစားတာဝါသနာပိုင်းညီကိုများပါခဲ့ရင်တော့ကျွန်တော်စပွန်ဆာဖြစ်တဲ့ GDB1 ကြီးမှာဂိမ်းကောက်လေးဖြစ်ပြီနော်။၃လုံးချက်နဲ့အခမဲ့တောင်းချက်ရပါနော်ဝါသနာပိုင်းညီကိုများအတွက်လမ်းညွှန်ပေးတာပါဝါသနာပိုင်းညီကိုများအတွက်စားနိုင်ပါနော်။ ဟုတ်ပါဗျာ။ကျေမာတော့ဝမ်းအောပါဗျာ။ဟာဆရာတို့တက်မှတ်လိုက်တယ်တက်မှတ်ပါဗျာ။ဘာလို့ရောက်နေလဲ။မတွေ့ဘူးကွာ။ဘာလို့မတွေ့ဘူးလဲ။ဟေး။ဝမ်းအောပါ။တောင်းဆရာလေးအော်ဘာလို့တူတွေ့ရော်လား။ကျွန်တော်လည်းမသိဘူးကွာနော်။ဆရာလေးပြောပြလိုက်ပါ။ဟာဒီကွာ။ပေးထိတာ။ပေးထိတာလို့ပေါ့နော်။ထိတာဆရာလို့မရအောင်အကာတို့ကောက်လို့ရော။ ပြန်စေတာပေါ့။ဟောပါ။စားပြီးချိန်မော။ဟောပါ။ဝမ်အောင်အမှတ်တူပါဗျာနော်။ဟုတ်ပါ။အဲဒီပွဲကတော့ကျွန်တော်တို့စားပြီးဖွင့်ဆိုမယ်လေတစ်ဖက်နဲ့တစ်ဖက်ကျွန်တော်တို့ပြန်ဆိုင်နဲ့ခက်ကန်းနေရာဖြစ်တဲ့အတွက်ဒီပွဲကတော့နည်းနည်းကြာမယ်ဗျာနော်။အမှားခံဦးကြနော်။အဲဘာကြီးစားပေးကတော့အပေါ်တန်းထီသွားတယ်ဗျာနော်။အေးကွန်မြူတာရေမြင်လာပါခွေ။စားပြီးချိန်မော။ဟောပါ။ဝမ်အောင်မှတ်တူပါဗျာန
เออวันอ๋อมาดูบ่เลยเนาะเดี๋ยวเราวันอ๋อมาดูบ่โพเตเซกูนี่ปีนี่เลยเนาะเออใครจะสามีโทรอะไรเล่นมาเลยตาตายาไปเท่านั้นเลยเนาะบาสุล่าบัดอะไรเออโพเตอะไรเปลี่ยนเยอะเออเล่นมาเลยทัดตีเลยบาสุล่าโอ้ยเนาะวันอ๋อมา เออวันอ๋อแม่ดูบอลเลยเนาะจันโอ้ยเซโก้ลูกพาลูกเล่นมาโอ้ยพี่ยังมาเนี่ยเป็นของมึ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 ง
ော်
ခုံတို့မပါဘူးရဲ့ကိုကြီးအေးလိမ့်မလေးတင်ရမှာတော့ပါသွားတယ်ဗျာနော်ဖိုတယ်ကန်သားတယ်လေရခေါင်းကြီးမလာတစင် Friday လို့လိမ့်မလေးအမားနဲ့တစင်ကျွန်တော်တို့ Friday တော့တမက်ထမှန်ရရှိသွားပြီဗျာနော်အမက်ကတော့2 1ပါနော်2 1 Friday လို့တမက်ခါကြီးကိုတမက်ပါ2တမက်တစ်ခါတော့အမားခံလုံးဖြစ်ပြီနော်ကျွန်တော်တို့ဟိုး Friday စားပြရတော့ဂျာချင်းလုံးထပ်ပေါက်တယ်နော်ဝမ်ပါတကယ်ကောင်းပါရဲ့နော်ဝမ်ပါဗျာဖရိုင်ရိုးတုံးမဲ့မိမာရိုးတမတ်ပါဗျဟိုတယ်အပိနေပါလေဟုတ်ကဲ့ပါကိုခိုင်ပိုးရေနော်ကျေးဇူးများကြီးတင်ပါတယ်ယာကြီးပါဟေးဟီးကောင်းပါနော်ဘာကြီး6ပေပဲနော်သူရဲ့ခန္ဓာကိုယ်နဲ့မလိုက်အောင်နော်ကျွန်တော်ခုံပြီးတော့ပုတ်ထားတယ်ဗျနော်အကြီးအထည်ကြီးမဟုတ်ဘူးဆက်ပြီးရပါမယ်။ချုံလာ1 3ပါဗျ။ဟိုကဒီကမ္ဘာ Friday ကိုပေါ့ပါ။ဟေး။ရဆိုင်တင်နာကျန်လေ။ဟိုဘာဆိုလား။ခြေကုန်းနဲ့ဆေးရမှာလေကျွန်တော်တော်ယူကန်တယ်နော်။မိပေမဲ့လည်းစင်ထွက်သွားတယ်ဗျနော်။အေး3 1ပါနော် Friday တော့3မှတ်2မှတ်တာနဲ့ဥဆောင်ထားပြီနော်3 1ပါ။အေးไซดีโทราบีแค่ยามีโดก้าวมาเนาะเอ้ยเอ้ยครัวเว้ยสวนมะล่ะพออ่ะเว้ยสวนมะล่ะเนาะบดุโกสวนแล้วเลยสุดเลยป่วยไปเลยอ่ะเนาะ1 3บ1 3บยาจัวเอ้ยเดี๋ยวผมจะลาเลยป๋องมาเนาะโอเคแก่นฮะเนาะตะเกยมาเนี่ยมาก็6ปูก็ตะตายานี่เว้ยแก่นฮะเลยนะเนาะเอ้ไซดี้ซาบิบ่เอ้ไซดี้ซาบิโทรดาบีโอเคดูดิลาอูดิบาสุลาเต็มมาเลยตีนฮะดินี่วาบีฟรายเดย์โอเคก้าวมาเลยแทมมี่เลยเล่มมาเลยเว้ยก้าวมาเลยอ่ะเอสแต่มาเลยเนาะလိမ္မာရဲ့အစီအကျင်းနဲ့တကူနော်ကျွန်တော်တို့တမတ်ပေးရမယ်အခွင့်အရေးကတော့တကယ်ဆုံးရှုံးလို့ကောင်းပါတယ်နော်မဆုံးရှုံးလိုက်ဘူးကွနော်ခဲပါမယ်နော်ရှိသားလေးအခါလေးကိုပြောပါရစေ။ဒီ Friday တော့တမတ်ရမယ်အခွင့်အရေးဆုံးရှုံးသွားတယ်ကွနော် Friday တော့လိမ္မာပါ6ပေးပါ1 3ပါအဲ Friday တင်လာပြီ4ကောင်းပါတယ်နော်4 3နော်အဲအမှတ်ကတော့3 1ပါတိုင်းအောင်ခေါ်တာပဲနော်အဲပိုက်ရလည်းနည်းနည်းမြှိနေပဲနော်ကိုယ်တမောပွားကန်တဲ့လူပေါ့နော်တကယ်ဘာလဲဘာ3 1ပါအေးဖိုင်ဆာဘီထိုးလာပြီမဒလာထုတ်ထားတယ်လိမ့်မလေးတင်လာပြီဘာဆိုလာရဲ့တချီရောဖိုးတဲရောခြေဝင်နဲ့ဆက်ပြီးတော့ပြန်ကြော်ရမှာတော့တမတ်ထိုက်ရတယ်နော်လေအမှတ်4ဝမ်းပါဟိုးနာမည်ဟုတ်ကဲ့ပါပြီနော်1 4ပါကဲမကတော့1 4ပါအားဒီ6ကိုအားဒီ6ကိုကားပြာကားစရာပြေးပါအားဒီ6ကိုကားပြာဒုတိယပါလေကဲဘာလို့တမတ်ပို့လို့လေးမှာပါအားဒီပါဟေးကဲအားဒီချက်ဟုတ်ကောင်းလိုက်တယ်နော်ဘလို့မစိန်လို့မရပါဘူးကြာနော်ပို့တဲ့ကံစင်းပါဘာလဲမှာအားဒီပါเอ้ย1 4ป่ะ1 4ซับเฉยป่ะยาจัวเอ้ยเอาใหม่เนาะโพเต้
โอ้โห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 โ
Okay, you want me to throw it? But I didn't even go with it. I can't get it now. Chinese, so no light and shady low Abidu Yavano. So I put your chin to peel you, no? If you don't like, I will sell it broad and all who are Casibat on it. No. Pro power, you know, not Shiba, eh? Simply that lady, I would you, no? เฮ้ยไปที่ซูเววาพี่ก็ไฟ2ครับเอาเนาะจ้ะไฟ2ครับไฟ2ครับเดี๋ยวพวกเนี่ยจะไม่ชื่อหรอกก็ไม่ไปอยู่อ่ะพอเหี้ยเฮ้ยไปครับ2ไฟบอเนาะเราเนฟรายเดย์ซาเปเลียเราเน้นๆวีตัวเลยเนาะเออตัวตอกจันนี่ไปครับเนาะกว่าก้าวนี่ซู เฮ้ยนาเลยจ้ะไปจูก็ไปจูก็ไปยิงได้มาหนึ่งนัดก็เอ้เนาะเช่าเช่าแท้คนนั้นแท้ได้บัวนี่เบียวคงช้าไหมเนาะจันโอจงโซ่ชิบาร์เลยเอามาเนาะเอ้เนาะบาสุรัตน์ตีได้เลยเนาะตู้ไฟซาเบชัยมอง มีวาบีมีดาวีเลยมาเลยก้าวมาเนาะบาสุล่าดีไฟบ้าเนาะเอ้บาสุล่าเอ้จันโอ้ตบานี่เว้ยบาสุล่าเราบุกไปเนี่ยคุยทุกทางเลยเนาะเอ้ไปยังเราวานี่เมนเนาะตบานี่เราชิดเดียวเนาะตบานี่ไฟบ้าเอ้มาดูตบานี่เอ้ เอ้ฟรายเดย์ตีนาบีโพเต้โอ้ก้าวมาเนาะโพเต้ครูแกนุ่มยาวมาเลยพอเนี่ยตาตายาวไปปุ๊บท่าเลยไหมเนาะเอ้แม่ก็เราไฟทรีบอเนาะจันโอ้ฟรายเดย์ซาบีบอเนี่ยไฟทรีบอเอ้โอ้ก้าวมาเนาะไฟซาบีอะไรอ๋อทรีไฟบอทรีไฟบอเอ้ไปอยู่ตรงฟรายเดย์โพเต้งามละบอทรีไฟ เฮ้ยโอ้ยไปเจอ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 ไ
ရှိပါတယ်ကျွန်တော်ကောင်းကင်မှာတော့ရွှေချင်းလုံးလိုက်ရှိပါတော့ဟိုဘက်မှာတော့ကျောင်းဆရာနော်အာကသာပစ္စည်းရောင်းဝယ်ရေးပိတ်ရှိပါတယ်နော်ဟဲ့အမှတ်4 5ပေါ့အမှတ်ကတော့4 5ပါအေးဖိုင်ရီတင်လာပြီဟိုးရက်ဆက်ပါတယ်နော်ကျွန်တော်တို့လိမ့်မလေးဆယ်ရမှာတော့5 4ပါဆယ်ချင်းမိပြီမဲ့လေကျွန်တော်တို့ဘေးစင်ထွက်သွားတာပြန်နော်အေးဟိုက်ဒီစာပစ်ထိုးတာပြီ
เอลีมาเลยตีนฮะเรโอ้ยัสบายเนาะปายเยปุ๊ชิยะเนาะปุ๊ชิยะปายมัจจออูเปียเนาะเราเอไซดีโฟเตยก็เราตะแม่ถ่ายยาบายเนาะเอกุกายุเจตุอ้ายติมาเลยกุยิเอฟไฟดีซาบิบาเอฟไฟดีซาบิโทราบีก้าวมาเนาะเลยมาเลยตะตายาเวตีนะเลยก้าวมาเนาะมาซะโพสิบาเนาะยาเลยกูดิอะไรเอ๊ะหันบอกเองตอนนี้เดี๋ยวจะเอาไปดูนี่โอเคแกนะดิก้าวมาเนาะ10บา10บาโอเคเลยชอบดูอยู่ตั้งไหนเนี่ยเนาะเอ้ไฟดีซาบิโทราบีโอ้ยัสบาเนาะไฟดีซาบิอ่ะเลยก้าวมาเลยปาซูลาควဲထုတ်ထားတယ်ဗျာเนาะ40ပါဗျာအမှတ်ကတော့40ပါအဲတိုင်အောင်ခေါ်တော့ပါရဲ့နော်40ပါဒီကမီးတက်ရေဒီနေ့တနေ့တရရဲ့နော်အကောင်းဆုံးပွဲစဉ်လို့ပြောလို့ရမှာဗျာနော်ကျွန်တော်တို့ဒီဘာဆိုလားလိမ္မာနဲ့ကျွန်တော်တို့ Friday ဟိုတယ်တွေပိုက်6ပြီ6နော်စပစ်အဖွင့်ခုံတို့ကောင်းချုံမပါပါသာအုတ်ခံပွဲလေးပါနော်ဒီပွဲကတော့ပါသွားတယ်ဗျဖောင်းသွားတယ်ဗျနော်ဖိုးတဲရတော့ပါကြီးတော့လိုက်ပြီးတော့ခွာလေးနဲ့တတရလိုက်ထိရမှာတော့ကျွန်တော်တို့ဖောင်းသွားတဲ့အတွက်ကျွန်တော်တို့ပါဆိုလာလိမ့်မှာတော့တမက်ထက်ရပါတယ်မက်ဖိုက်စစ်ပါဗျနော်အဲဖိုက်စစ်ကို10ရှိတယ်ဗျနော်ဖိုက်စစ်ပါအဲဖိုးတဲရတော့10ရှိပြီးတော့မှာဗျနော်ဖိုက်စစ်ကိုတော့နော်ပါဆိုလာတော့အောက်ကြီးပါမိဟိုးလိမ့်မှာလေးမိပါပြီကောင်းပါလေเนาะရက်ဆက်ပါလေเนาะလိမ္မာလေးရဲ့ဆယ်ကြီးကနေတစ်စီကျွန်တော်တို့အမှတ်တူစစ်အောဆိုတဲ့ရလဲကိုတော့ရရှိသွားပြီပဲเนาะဖြစ်သွားပြီဗျာစစ်အောပါရမှာမရတာဒါကြီးရောရှောင်းမဲ့ Friday ဖိုတဲရှောင်းမဲ့ကတည်းကကြိုက်တာဆူသွားပါလေ Friday ကစစ်ကိုနေနေတယ်ဗျာအေးကျွန်တော်45မှာတော့18เนาะအမှတ်တူမှာတော့19တယ်ဗျာเนาะเออสิอ๋อมัดดูป่ะเออกูตัวเล็ก19เลยป่ะเนาะเราโพเตะไปได้ป่ะเนาะโดนเนาะตีนว่ะปุ๊บตัว2ปวยเสร็จแล้วอ่ะครับครับดีใจโหบาลีโดนเลยสุดเลยโพเตะก็เปลี่ยนไปเลยอ่ะไอ้แกเนี่ยเจอบาลีโดนชงว่าเลยไอ้ฟันโพเตะทําเนี่ยเอาไฟดูป่ะเนาะเนี่ยแจกเลยเนาะไอ้ก็เลยเนี่ยสอเลยเนาะเออมัดดูสิอ๋อป่ะเนาะอ๋อป่ะออกอยู่มั้ยแหละกูเนาะอ่ะ4ตัวญา2ตัวญา5 6 7 7เนาะกูเสร็จเลยอ่ะป่ะเนาะสิพอวะเนี่ยใส่ชื่อบรรณลีเลยอ่ะเนี่ยบรรณลีชื่ออะไรเออวะพูดกันหน่อยบรรณลียาบีเหรอเอาล่ะหมออยู่เราไม่อยู่แล้วดูสิได้3นี่แหละ4นี่ยาใช่มั้ยเนาะยาอยู่วะแกสิอ๋ออมัดอยู่วะเอ้เก7ซิปติดไว้เนาะโปรเตโรมาจัดต่อไป7ซิปา7บาซาลิสเราสั่งกูเหรอนะเออโอเนี่ยกูเล่กูเล่กูอ่ะ1ลิเนาะตุตุเนาะตุตุตุมีเบียมีเอ้โพเตมีตัวเลยเว้ยเนาะเอ้ยเอ้ยเอ้ยมากรอไอ้ชิ้นเนี่ยไอ้ชิ้นตัวเลยเว้ยเนาะไอ้ชิ้นบ่าอ้าวกลับมาเอ้โพเตโหลชิ้นมาบ่ายไอ้ชิ้นบ่าอยู่เลยโนบ่าอยู่ดีแม่ကိုယ်လေးရောဒီကောင်ကြီးရဲ့ဒေါ်လာနော်ဒီလိုလေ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 
Hello, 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 Hey, Magaro, sit, hey, Bano, Sabi, Timo. Oh my, no, put there, you know, crew canoe, I'm a pawn, like tea, you know. Lay a giant by, oh, like look on a shell, point. By Chalamatin, hold it up, by two way near the lock, put me down on it. Oh my, no, hey, legally, I don't let that who I know. She met a lot of tooling and that who I know. กูจะเล่ไม่อยากได้อยู่เนาะกูจะเล่ไม่เกี่ยวหรอกมากระตัดตาเลยนะเดี๋ยวก็นะเดี๋ยวก็นะเอ้ยมากระโดดไอ้สิบบอลเฮ้ยกองไหวไหมเนาะไอ้บอลเอ้ยที่ที่ป่วยเนี่ยเนาะที่ป่วยเนี่ยเราจะเราเนาะหน้าป่วยสักทีไปเนาะ เออเดี๋ยวกูไปมาบาสุลาโร่ไหนมาไม่ซวยเนาะดีไดโอเนาะเปลี่ยนตีนอยู่อ่ะเนาะพูดเตยว่าไม่ตีนจริงเลยอ่ะเนาะเดี๋ยวไฟดีโร่ไหนไงไม่ซวยเนาะไฟดีซาบิมาป่าเนี่ยพูดเตยซาบิเนี่ยเนาะเตียงซามาเนี่ยเนาะพูดเตยอ่ะเนาะไอ้สิบบอลไอ้สิบบอลเออเนาะตาดีดีไปเนาะเออเนาะแท้เลยเลยเออเลยมาเลยตีนอ่ะพี่ ก็เอาใหม่เนาะเอ๊ะจ๋ามาเอ๊ะอีลุนี่เหรอเฮ้ยอ่ะตัวหัวไปอยู่ได้มั้ยเอาน้องเนี่ยอ่ะเฮ้ยมาซาบิโอไปได้ตัวดูไปได้ละเอ๊ะเอ๊ะสิบบาไอ้สิบบาเนาะสิบบาไอ้โคเตยเนาะ 6 ปีกวยก็จะจอยเนาะอภิเษกด้วยจิตุนายติมาเลยดิเบ้อเราจะเราบาสุลาเล่มมาเลยเราพูดไปก็เราฟรายดี้เนี่ยเราโคเตยเนาะไปเมียเราชอบปีกวยบ่เนาะป่าตาอุ๊กแขมเนี่ยเนาะซาบิอภิเษกมาเนาะเอดีกวยอชุ่งหน่อยบ่จีบิ๊ดเราจะเราตีนกวยอ่ะผิดออกมาเนี่ยเนาะเราโคเตยเนี่ยเราสิบาเลยก็เอาใหม่เนาะสิไอ้บ่าสิไอ้บ่า ไอ้เรื่องมาชมว่าโคเตอร์รู้ใช่ไหมเจ็บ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 เจ
เอ้บาซูลาก็เนาะเอ้ตู้เยขนากูก็တော့ကျွန်တော်တို့ time 5มาเราทูลุยาเลยเว้ยเนาะဟုတ်တယ်กูบูรุโอ้เนี่ยบาซูลาก็ไม่เอาเอาไปเอา6ตัวจ้ะอตาเหย่าเนี่ยโอ้เนี่ยจริงว่ะเก้บ่ายโดขนาดโคเต้ไฟเดย์บอมมาบูรุเลยเนี่ยก็
ဟုတ်ကဲ့ပါကိုနေဝင်းကျေးဇူးများတင်ပါရဲ့နော်အဲဆိုင်ရတင်နာပြီမိမိမိွားပြန်ပြီကောင်းပါတယ်နော်ဩယက်ဆက်ပါတယ်နော်ကျော်တာဖြစ်တဲ့အတွက်87ပါအဲလိမ္မာလေး10အောင်တော့နော်10ပြီးတင်ရမှာတော့ပါဆိုလာပုံရမှာတော့ပိုက်မယ်ဆိုတော့ဖြစ်တဲ့အတွက်ကျွန်တော်တို့အမှတ်တူမဲ့အခွင့်အရေးတော့ဆုံးရှုံးသွားတယ်ဗျာနော်ရှင်းနေတယ်110ပါနော်ဒါအဲဟိုဘက်ကလည်းနော် Friday တော့လည်းชิ้นนี้เสร็จเลยดูเล่มมาเลยอ่ะแล้วอาจมากันชิ้นเสร็จเลยป่ะเนาะ7ป่ะเล่มมาเลยตีนทาพี่ก้องมาเนาะอตันเปี่ยวปิดทาเนาะชิ้นเสร็จแล้วชิ้นเสร็จแล้วเอ้ยบายซาไปบายเอ้ยမိဘာဘီလောက်ရမလားသူ့အောင်တင်တော့ပေါင်းပါနော်ဖိုးတဲ့အေး7ပါအေး7ပါသူ့အောင်ခိုင်းတဲ့အဲ့ဒီနည်းအောင်လောက်ရအေးမကတော့အေး7နဲ့7ပဲရှိသေးတယ်ပဲနော်ကျွန်တော်တို့အေးမကတော့မကွာဘူးပြေနော်တမတ်ပဲပါဟသေးရဲ့ဗျအေး7 Fridays ထိုးတာပြီโอ้ยัสเสร็จไปเนาะฟราเดย์ซาเปียတော့ไปเข้าပြီးတော့จ่าသွားတယ်ကเนาะ7เนาะแม97มาเนาะเอฟราเดย์ရဲ့ပါဝါတော့เนาะကျွန်တော်6ပေခွဲတော့ไปเข้าပြီးจ่าလာတယ်ဗျာเนาะ97มาเอแม็กก็တော့97มาเนาะฟราเดย์ကတော့လက်ရှိချိန်ကြီးတော့ฟราเดย์โฟเทอร์ကတော့2แมตตาเนี่ยอู้ส่องထားတယ်ဗျာဟောင်းမိုင်းနော်နိုင်ပါအဲဆယ်ခုံလေးပဲနော်နှစ်မှတ်กว่าတော့ဆယ်ခုံပေးတယ်ဗျအဲ ထလိုင်ရမှာဘတ်ပို့မလွယ်ဘူးပေါ်မိုးကြော်ရယ်ဘာလို့ပိုက်6ပဲကိုကိုယ်တိုင်တင်တာဆိုတော့နဲတူနှိပ်တာလည်းပါတယ်နော်နည်းနည်းလေးသူတင်တာမြင့်သွားတယ်သူကခုံပုတ်လို့ရတယ်နှိပ်တော့အောက်ကနေလှန်ပေါ်တယ်ဘတ်ပို့ကမလွယ်ဘူးပြအဲလိမ္မာလေးဖမ်းထားပြီးတင်ထားတယ်ဟိုးကောင်းပါတယ်နော်နိုင်ပါအဲအဲမကကြပါနဲ့မကကြပါနဲ့ဟဲ့လားကျွန်တော်မ Friday တော့ကိုမေတယ်။ဟိုးဆိုင်းစာရေးကျွန်တော်တို့ခွာစာပေးကတော့เนาะကျွန်တော်တို့ Friday ခေါင်းလေးကိုတတရာကြော်ပြီးတော့ခေါင်းမှာကြာသွားပြီပဲเนาะ။သူကကြံလို့မဲလား။အေးနိုင်ပါဗျာ။အဲတောက်ကြာနဲ့တော်တင်နဲ့ဒိုးထုတ်တော့ွယ်ညပါရဲ့ဗျာ။ဒါလိုက်မဲ့လက်ရှိချိန်မှာတော့ကျွန်တော်တို့အမြင်ကတော့ဘူးလို့ဘူးလို့ Friday နည်းနည်းတာမယ်ထင်တယ်ဗျာเนาะ။ဘာလို့လဲဆိုတော့မယုံတော့လား။လက်ရှိချိန်မှာတော့ကျွန်တော်ရဲ့အမြင်ကတော့ Friday နည်းနည်းတာမယ်ထင်တယ်နော်။ဘာလို့လဲဆိုတော့ပိုက်6ပေခွဲလောက်တော့စာပေပေါ့တွင်းနေတယ်နော်။ဟုတ်ကဲ့လား။ပိုင်းတိတ်မှာဆိုတော့ဟဲ့ဘာကြီးလို့ရှင်းမဟိုတဲတော့ပုံမှာပါနော်။အေးနိုင်နော်။ဟိုးကောင်းပါလေနော်။ကျွန်တော်ဘာဆိုလားဘက်ချင်းကတော့ကောင်းပါနော်။ကိုတဲရလဲเออภายีเนี่ยซาเปตองมุนลาซะแล้วเนาะเราไฟดีกินพี่แล้วโคเตกันมาแล้วตะเกก้องหน่อยเปียเนาะอ่ําก็တော့9 8บา8บาโอเคมา9 8บา9บาเฮ้เออเล่มมาดิตินท่าพี่ก้องมาเนาะซาเปชิง8 9บา8 9บา9บาတိုင်းကြောက်ပါဒီမြန်တိတိတယ်ခလေးခုပါတယ်တော့နေအေးဘာဟိုအေးစီအေးစီဟောကောင်းမယ်နော်ကျွန်တော်တို့မိဟာမိမိဒီ
ကျွန်တော်တမက်ထက်မှန်ရရှိသွားပြီဗျာနော်ကျွန်တော်အဲ့လိုပုံမှန်ဒိုတဲ့ရောပုံမှန်ပါဗျာအဲ့နော်ဖရိုင်ဒီလည်းတောင်းမလာတော့နော်ဒီပဲနှစ်ဖက်လုံးကတကယ်တောင်းနေပြန်နော်စေကြီးတွေရောတော့ကန်ကြီးတွေရောနော်တက်ချင်းတွေနဲ့မတူ9 over ပြန်နော်အဲ့ ကတို့တစ်ချက်ပြောပါအောင်အဲ့နာအုပ်စုတစ်ချက်ပြောအောင်ပြောပါဦးပြောပါလားခေါင်းခေါင်းမခေါ်ဘူးကြည့်ချက်နေကြည့်လေကဲအော်အိုင်းစားလိုက်ပိုက်ကျိုးတယ်နော်9 over เอฟรีซาบิบอเอฟรีบอเอเลมาเดตินาเดมีบาบีเนาะมีเมเลเราเซ็นทรัลเลยนะไนโอเวอร์ตัวตัวเอเดียวเลยนะโอ้โหเอบายเลมาโกมาเอฟรีโกมาเอฟรีโกมาเอไนโอเวอร์หมดดูบ่เนาะตะเกะตามหมดเนี่ยเราควยตะควยโอ้จี้เนี่ยได้เว้ยเนาะนะคะก็เราโน ညရယ်နော်ဒီဘွဲတွေကဒီဘွဲကိုဆွတ်တယ်နော်လေလေကအရှိရောက်နေနော်9 over 9 over မှတ်တူပါဝေးရနော်ကျွန်တော်ဖရိုင်ဒေးဆောက်ပြီပေါ့ဒါဒီပါဒါဒီပါအေးတာနာတော့ဟိုလေးကြည့်တူတူတူ9 over 9 over မြူးမြူးမြူးတဲ့ပြောင်းမေးတယ်ပြောင်းမှာဘယ်လိုလဲဟောက်ချိုးလာဆယ်ကောတော့မယူးလေပွဲထားတော့ဆယ်ရှစ်ပေးနေတာဟမ်မြူးတော့ ပြန်ထုတ်နေပြီပြန်ထုတ်နေပြီပြောတော့9 over 9 over မှတ်တူပါနော်9 over မာဝိုင်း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  ကောင်းမှန်နော်ပါကြီး 9 over 9 over မှတ်တူပါပဲနော်အဲဘာဆိုလာတော့ကျွန်တော်တို့နော်တကယ်ဒီပွဲပြီးတော့ကျွန်တော်တို့ထိုင်းဖိုက်မှာတပွဲရှိပါသေးတယ်နော်ဘာဆိုလာရဲ့ပွဲနော်ဖြည်ရှင်းထားပါတယ်ဟုတ်ကဲ့ဘာဆိုလာရဲ့ပြောင်းလဲချက်တော့လုံးဖက်ဖောက်သွားပြီနော်အမှတ်ကတော့ 10 9 ဖြစ်သွားပြီပဲနော်9 over 9 over ไหนบ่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 
十个没拿到，还要过过窗，还要过过窗。好干那边的，好干那边，没弄没。Okay, good day.
ਆਇਆ ਮਾ ਭਾਈ ਭਾਈ ਐ ਸਾਬੀ ਛੇ ਤੁਹਾਨੂੰ ਲੋ ਅਮਾ ਕਰੋ 9 10 ਆ ਗਿਆ ਨਾ 9 10 ਬਾ ਦੇ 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 ਏ ਲੈ ਮਾਲੇ ਟੇਨਾ ਵੀ 216 ਕੌਣ ਮਾਰੇਗਾ ਨਾ 10 9 ਬਾ ਮਾਉ ਗਿਆ ਲੈ ਸਾਬੇ ਐ ਕੋੜੂ ਇਕ ਨਾਲੇ ਕੋੜੂ ਵੇ ਘਾਟੇ 6 ਕੋ ਗਾ ਸਿਆ ਨੋ ਕਾਲੇ ਛੁਈ ਮੇ ਵਾ ਨੋ ਲੈਂ ਪੈ ਨੀ ਲੋ ਵਾ ਘਾਟੇ 6 ਕੋ ਘਾਟੇ 6 ਕੋ ਯਾ ਵੀ ਲੈ ਯਾ ਵੀ ਲੈ ਯਾ ਵੀ ਟੇ ਵੀ ਲੈ ਨੋ ਕੋੜੂ ਵੇ ਕੋੜੂ ਵੇ ਐ ਬੰਦ ਮੈਂ ਤੀ ਕੋ ਯੋ ਸਾ ਲੋ ਲੈ ਸਾ ਲੋ ਕੀ ਐ ਮਾ ਹਾਲੋ ਵੇ ਖਦਾ ਮਾ ਕੇ ਓਏ ਸਿਪਾ ਨੋ ਕੈ ਨਾ ਬਲਾ ਲੈ ਨੋ ਮੈਂ ਦਾ ਨੇ ਉਹ ਵੇ ਨਾ ਜੀ ਵੀ ਫੋਨ ਨਾ ਨਾ ਇਹ ਫਰਾਈਡੇ ਸਾਬੇ ਨਾਈਟ ਜਾਮ ਕੇ ਮਗਾ ਨਾਈਟ ਜਾਮ ਆ ਗਿਆ ਨਾ ਫਰਾਈਡੇ ਨੂੰ ਆਉਗਾ ਨਾ ਮੈਂ ਪਿਆ ਲਾਇਆ ਮੈਂ ਜੀ ਮਾ ਦੇ ਸੋ ਕੇ ਭਾਈ ਇਹ ਤੁਸੀਂ ਇਹ ਬਾਦਲਾ ਇਹ ਨਾ ਪੌਂਚੀਆਂ ਨਾ ਵੇ ਦੋ ਆਲੇ ਟੁਕ ਮੈਂ ਟੂ ਟੈਂ ਹੋ ਬਾ ਟੈਂ ਹੋ ਬਾ ਨਹੀਂ ਮਾ ਠਾਉ ਜੇ ਕੌਣ ਕਰੇ ਭਾਈ ਇਹ ਕਿਤੇ ਨਹੀਂ ਆ ਵੇ ਦੋ ਆ ਨਾ ਲਾਸ ਕਈ ਨਾ ਵਾਲਾ ਲਾ ਵੀਓ ਲੈ ਗਿਆ ਮਕਾਉ ਮਾਉ ਜੂ ਮਾ ਲੋ ਰੇ ਬੇ ਜੀ ਲਾਉਣੀ ਹੋਰ ਬੇ ਬਿਆ ਨਫਾ ਨੋ ਰੇ ਸਿਆ ਮਾਉ ਤੋ ਕਾਈ ਨਾ ਲਾ ਕਾਈ ਨਾ ਨਫਾ ਨੋ ਯਾਰ ਸੇ ਮਾ ਬਾ ਲੈ ਆਲੇ ਨਫਾ ਨੋ ਯਾਰ ਬਿਆ ਕੇ ਕਾਲ ਲਿਆ ਯਾਰ ਜੀ ਮੈਂ ਲੀ ਕੇ ਸੇ ਹਾਲੀ ਏ ਫੇ ਨੋ ਸਰਾ ਪੂਤੇ ਚਾਹੀਏ ਸੇ ਮਿਲੇ ਚਨੋ ਰੋ ਪੂਤੇ ਪੌਗਾ ਮਾ ਰੋ ਪੀਠਾ ਦਵਾਈ ਰੇ ਚਨੋ ਟਮੈ ਯਾ ਮੈਂ ਅਖੁਈ ਰੋ ਟਾਈਰੀ ਰੋ ਆ ਸੌ ਸ਼ੌਂ ਦਾ ਬਿਆ ਯਾਰ ਨੋ ਮੈਂ ਕਰੋ ਕਨਾਂ ਦੇ ਦੇਈਏ ਤਾਂ 11 ਵਾ ਦੇ ਬਾ ਮੈਂ ਤਾਂ ਨਹੀਂ ਲੋਜੀ ਮਾਰ ਦਵਾ ਨਾ ਬੋਲ ਨਾ ਬੋਲ ਨਹੀਂ ਕੋਈ ਤੇ ਨਾ ਬੋਲ ਨਾ ਲੰਮ ਲੰਮ ਜਾਈ ਫੋਟੋ ਉਸ ਤਾਂ ਲੈਵਾ ਵੋਟ ਮੈਂ ਮੋਵਾ ਮੈਂ ਸਾਈ ਪਾਵਾ ਲੈਵਾ ਮਾ ਕੇ ਭਾਈ ਉਸ ਤਾਂ ਬਾ ਇਹ ਨਗਰ ਦੇ ਜਿੰਖੋ ਯਾ ਮੈਂ ਖੂ ਰੋ ਯੌਸ਼ੀ ਨਹੀਂ ਵੇ ਨਾ ਓ ਨੋ ਕੋਲੇ ਕਹਿਆਂ ਰੋ ਕੌਮ ਹੋਣੇ ਮੈਨੋ 11 ਟਮਾ ਇਹ ਟਾਈਮ ਹੋ ਬਾ ਇਹਦੇ ਫਾਈਟ ਕਰ ਰੋ ਨੀ ਇਹ ਫਿਰ ਨੇ ਮੈਨੋ ਤੁਨੋ ਇਹ ਪੇਮੈਂ ਨੇ ਪੁਆਇੰਟ ਪੁਆਇ ਬਾ ਰਿਹਾ ਨਾ ਕਿਤਾ ਤਮਾਰੀ ਕੋਲ ਨਾ 3000 ਪੇ ਮੈਨੋ 3000 ਨੀ ਥੋੜੋ ਮੈਂ ਇਹ ਮੂਤੇ ਰੋ ਸਕੰਦਾ ਭਾਈ ਨੇ ਦਾ ਸਿੰਘਾ ਕੋ ਲੈ
ပါလို့ဆက်လိုက်ပြန်ဒီဘက်တရားတို့ဟိုဘက်နဲ့ရောရောတို့ရောတို့ဆိုတော့ကာလနဲ့ပြန်ဆောင်အဲလေးမလေးတင်လာပြီအိုးကံကောင်းနေတာနော်ကျွန်တော်တို့ပိုက်ထုတ်ပြီးတော့ကြာသွားတာကနော် ခဏလေးခဏလေးဟိုနေဒါဒီဒါဒီ11:10 11:10 ဟာဒီမှာတော့စာကြီးစာရိုက်ကတော့တိုက်ရအောင်လာလို့ပြီးပါပြီးကြောင်းမဟုတ်ခုတိုင်ရပြီ ပြီးပါပြီအဲဟုတ်တယ်ဟုတ်တယ်ဖော်ပါပြီတပည့်ဖြစ်ပြီးတော့တမက်ရမယ်အခွန်ရေးရတော့ကျွန်တော်တို့ဖိုးသေးတော့ထပ်ပြီးတော့ဆုံးရှုံးသွားပြန်ပြီပါနော်ကျွန်တော်တို့အဲပါကြီးတော့လိုက်ထည့်ရမှာတော့ကျွန်တော်တို့ဖိုးသေးထပ်ဖောင်းနေပါနော်တကယ်အရေးကြီးတဲ့တမက်တာရခဲ့မယ်ဆိုရင်တော့ကျွန်တော်တို့စနမက်ဆိုတဲ့ရလက်ကိုတော့ဖိုးသေးတော့ရပြီးတော့ဥဆောင်ထားမှာပါနော်ဒါပေမဲ့လည်းကျွန်တော
ਓਏ ਐਸਾ ਰਾਵੀ ਦਾ ਹੈ ਕੌਣ ਮਾਰੇ ਨਾ ਫੋਤੇ 11 ਟਾਈਮ ਆ ပါနေရတော့မတည်ဘူးကြာတော့ကျွန်တော်ဖိုးသေး 3 မှတ် နော် 3 မှတ်ရှိပြီပြန်တော့ကျွန်တော်တို့ဒီတော့ခံတာပါတယ်ဗျာမဟုတ်ရင်တော့ဖိုင်တွေတို့တက်မှတ်တက်မှာပေါ့ဟုတ်ကဲ့ပါပါအဲဒါလေးတွေကျွန်တော်ဒီတော့ ਅਲੇਵਨ ਟਾਈਮ ਆ ਬਿਆ ਨਾ ਚਲੋ ਫਰਾਈਡੇ ਸਾਵੇ ਬੋ ਏ ਲੈ ਮਾ ਲੈ ਟੇਨਾ ਵੀ ਓ ਫਰਾਈਡੇ ਸੇ ਬਿ ਮੈ ਲੈ ਚਲੋ ਸਿਨ ਠੱਟ ਦੇ ਨਾ ਸਾਈਡ ਤੇ ਨਾ ਵੀ ਓ ਯੈਸ ਸਰ ਬਾਈ ਨਾ 11 ਟਾਈਮ ਆ 11 ਟਾਈਮ ਆ ਨਾ ਏ ਹੋ ਕੇ ਬਾ ਨਾ ਨੋਟੀਫਾਈ ਨਹੀਂ ਕੀਤੀ ਹੈ ਕੋ ਮਿਲਾਂ ਵੇ ਛੇ ਤੂ ਮਿਆ ਕੇ ਮਾ ਨਾ ਚਨੋ 11 ਨਾ 10 11 ਮਾ ਆਇਓ ਬਾ ကလေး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 ကလ
เนาะจนเราเลี้ยงมาเลยมีมาเลยจนเราเส้นทอดต่ออะไรไปเนาะ
11 ਟੈਮ ਆ ਮਾ ਸਿਮ ਬਾ ਇਹ ਤੇ ਗੋ ਸਿੰਦ ਤਾਂ ਮੈਂ ਕੀ ਆ ਨਹੀਂ ਕੋਈ ਇਹ ਢੀਪੋ ਹੀ ਆ ਚੀ ਆ ਟੈਨੇ ਬੈ ਨਾ ਟਕੇ ਪਹਿਲਾਂ ਆ ਟਕੇ ਚੂਜ਼ਾ ਜਾਏਗਾ ਨਾ ਵੇ ਵਾਲੇ ਫਰਾਈਡੇ ਸਾਡੇ ਲੈ ਵੇ ਹੋਆ ਮੈਂ ਬਿਆ ਨਾ ਟੈਨ 11 ਬਾ ਥੋੜਾ ਰੋ ਥੋੜਾ ਰੋ ਕੋਮੀ ਨਾ ਬਿਆ ਮੈਂ ਲਾਉਂਦਾ ਆ ਯੂ ਆ Eleven, come on. Hey, Friday, sabi baba, no? Hey, let's just change your, you know, Friday, or come here, Tane, you sound hard on me, no? We are, you know, you yes, no, hey, Basola, no, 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 deep way, no, no, time for a damn dog, you know, yeah, boy, she body, you know. What I'm not going to tell you, you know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 , you hey, come on, you know? 11, come on, you know? Hey, put it out, you know? That's you. Okay, put it, you know? Put it, you know? I don't know what I sent you. Be happy. What's that? And also, the Bayam, me, Queen, you know, you know, Lima, Lady, I'm not, you know, Jam, I do it, you know, oh, Matu, Yame, Cuniero, Basularo, some show, you know? Eh, we pack out the gate, a chain in it, you know, to get it. Keep on it, wait a while, yeah. Friday, Sabiba, Magaro, 11, 10, or, you know, Mata, you know? Friday, 11, 10, huh? 10, 11, huh? 10, 11, huh? Hey, Basula, Sabi Bao. No, put the arrow, can you know, quick and high enough? Put the arrow. ไอ้ใจกูไล่เจ็ดน่ะเนาะมาเลยเนาะเด้งมาเลยอ่ะเอาออกเลยอ่าอีกตัวเอ๊ะอ๋อเจ๊11บ่11เจ๊บ่ไอ้ตัวเจ๊11เจ๊เลยไอ้มาวิ่งขึ้นเลยเนาะเอ้เนาะวิ่งขึ้นๆขึ้นเลยเนาะแม่ก็รอ11เต็มมาเว้ยเนาะ Sabi Chino, 10, 11, you know? 10, 11, no? Lema ro se mi sin de apu ni, no? Se ro se mi lo ma, Lema. Ute, siempre lo ilai chiri, no? Lai man, no? Yay! Na, bueno, a mi naro, mbredo. Yo, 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 y
်ဒါမင်းမင်းမင်းတို့အားလို့သူအပြင်မှာလမ်းလိုက်ချင်းနေကြတော့တိုင်ပတ်နေမို့ဟုတ်တယ်သူအပြင်မှာလမ်းလိုက်ချင်းလိုက်ပုံမှာလမ်းလိုက်ချင်းလိုက်ဆိုင်ကြီးလေးရွှေ့လိုက်ကားရွှေ့လိုက်ကိုယ်တလုံးကွာနေတဲ့ထမ်းပါကြောင်းပြင်မှန်းနေနော်ရှေ့ရထိုင်ပါနော်ဟုတ်ကဲ့ပါကိုချင်မကြီးရှေ့ရပါဟုတ်ပါအဲ့ဒီထူနေပါနော်အဲ့နော်ရှေ့လမ်းမဲ့ပတ်မှာဆိုတော့ချင်မကြီးရဲ့ကျွန်တော်တို့နော်ဒီလိုပွဲခါထောက်ပြုံးနေတယ်ဟဲ့ဘာပြောလို့လုံးဟာမင်းပွဲရှိတယ်တို့ပြောပွဲဩမင်းဘာဖြစ်နေလဲတနာမဟုတ်လေချင်းမကြီးချင်းလာမဲ့ဘက်မှာပွဲတွေပါဖြစ်နေတော့เนาะတကယ်ပြောမလို့ပဲရှိတယ်အစကားကိုပိတ်လိုက်ဘာပြောလို့ပြောရမှာမသိတော့ဘာမှမပြောလာကောင်းတယ်အဲချင်းမကြီးရဲ့နော်ရှိလာမဲ့ပတ်ထဲမှာတော့ပွဲတွေရှိပါသေးတယ်နော်ไอ้เต๋อไอ้เต๋อเนี่ยยายไม่ทันแล้วเต๋อตัดนี่ไม่ปูฉ่อเอามั้ยแกบายิโซมาควายดิโซ่เอ๊ะกั้นอเล่บ้านมาเปียเนาะบาซูล่าซับไปบ่าวป้องมาเนาะฟรายเดย์อ่ะแหละยัดเสร็จเลยเปียเนาะโอ้โหเต๋อแกเนี่ยรอบไปจ้วงไว้เนาะเดี๋ยวมันออฟขึ้นตัวบาบิโอเต๋อฮะครับมาแล้วนะบายิไลมาตัวนะสัตมัดจูว่าไว้เนาะเอ๊ะตะลุงยาก็ท้าเปียวเนาะဒီလိုအချိန်တွေမှာအလုံးမီတော့ဘာလို့ဒီလိုပေးဆက်မှာလဲ။ဟုတ်လေဗန်းဟောပါ။โอเคကျုပ်သားလေးလာတော့ဟုတ်ပြီဘဝလေးဟေးလာပြီ။ဝင်ရေးလေးထည့်ထားမယ်ဗျာနော်။အဲဝင်ရေးလေးပဲဗျာနော်။အဲ Friday ပြန်တင်ထားပြန်ပြီ။ကန်တယ်။โอ้ဟောပါမယ်နော်။ဒါတော့ဒိမ့်မဒူလေးနဲ့တတရာလေဗန်းဟောပါ။ခံထားပြီမယ်လေ။ပြန်ထွက်သွားလိုက်ဗျာနော်။เอ๊ะซาเบซ้ํามาวะเนาะจรเราอ่มัดตุ11ออบาเปียเนาะตะเกยิงคงเสียอ่มัดตะมัดโหรบาซิล่าโหรยาชิโหรเนาะจรเราอ่มัดตุเลมบาอี7ตะมัดบาเปียบอกันดาเลมออบาจ้าก้าวไล่ดาเนาะบาอี11ออบาเลมออบาบาอีเนี่ยก็เลยก้าวเลยอ่ะก้าวลงอ่ะดิတော်တော်ပါဘုရားရေမဟုတ်ပြင်ပြင်တော့မေးတော့မေးတော့ဒီကပ္ပတရားပိုက်တော့မှမူတယ်နော်ရှောင်းမေးတော့မဟုတ်နေဘူးနော်ကျုပ်ကမှဒါတကယ်အေးတကယ်ကပတ်နံအင်းကြီးမကြီးစားတယ်ဒီနေ့အဲ့လိုစားတယ်ချမ်းသာတယ်တကယ်တင်းတောင်းရုံးတာကွာရုံးတာကိုအောင်ရုံးတာလေစေတနာကောင်းတော့ကံကကျွန်တော်ငါးလောက်ဆိုင်ပြမယ်လို့အမှတ်ပေါ်ပြောတာအဲ့ဒါလေးစားအေးစိုက်စိုက်ဒီကပ္ပတရားကြီးစားပေးလေဘောဟောပါကလေးလေးနဲ့မပြေတော့သူတို့လေးဝင်လာမဆိုင်ကြတော့ဟောပါတယ်ဆိုင်ပြကိုရောတော့ဒီပါဘီဒါဘီလိမ့်ပါလေရက်စက်ပါလေရနော်ဟိုတေပုံရှင်ဒေမတ်လို့ဆယ်မြို့ကနေရှိလာတော့ခွင်းနမှာဝဲဒေမတ်ရောတောင်းတော့ဝဲဒေမတ်ဖြစ်တယ်နော်ဒေမတ်ရောကျွန်တော်ပြောရလို့ပဲလုံးဆယ်ဝိုင်းရနော်ဒီလိုအချိန်တွေမှာရှင်းဆယ်တာလဲတကယ်ဟိုနိုင်ပွဲရတဲ့ရဖို့အားကြီးထောက်ကြည့်ပြီးရတော့ဒီဘွဲကဘာဆလာလို့နိုင်သွားမယ်ဆိုရင်တော့ဒီအတိုင်းကိုနော်ကျွန်တော်တို့နောက်ထပ်တင်းပွဲထပ်ဖြစ်မယ်ဗျာနော်ထပ်ဖြစ်ရဲဆိုတာလဲကျွန်တော်တို့ဖိုတဲတို့ပြန်တင်းကြီးလဲရတယ်မတင်းကြီးလဲရတယ်နော်တကယ်လို့ဖိုတဲတို့ကနိုင်ခဲ့မယ်ဆိုရင်တော့ဖိုတဲစားပြီးနဲ့နော်ပြန်တင်းပွဲရှိသေးတယ်ကနော်ကောင်းပါရနော်ဟေးရက်ဆက်ပါလေဒီရမီဝေးမကတော့ဟုတ်ကလေးပဲမှာကဲပါနော်အမှန်နေကနေပြီးတော့ကျွန်တော်ဓာတ်ရဲ့အခွင့်အရေးတော့ဘာကြီးတော့အတုံးချသွားတယ်ကနော်ဟုတ်ပါရဲ့ဟုတ်ပါရဲ့ဟုတ်တယ်ဟုတ်တယ်နော်ဟုတ်အလဲမဖြစ်သွားပါကြာဒီအမှတ်တွေကနော်ဖိုတဲတို့ပထမပိုင်းမှာတော့နော်ဖိုတဲရဲ့လုံးသွားတဲ့ခန်းဒီမှာတော့ဖိုတဲကပိုက်လို့အလုံးကမောင်းခဲ့ဘူးဆိုရင်တော့ကျွန်တော်တို့ပိုင်းဆိုင်ရာတက်သွားတယ်လို့ကျွန်တော်မြင်တယ်နော်အမှတ်တန်တဲ့ဖိုတဲတို့ကဥဆောင်ထားအောင်ပါဗျာနော်လိုက်ဒါပေမဲ့လည်းဖိုတဲက3လုံးလောက်ပြန်နော်တေချာတဲ့အမှတ်တွေကိုရရှိမဲ့အခွင့်အရေးတွေဆုံးရှုံးသွားတဲ့အတွက်ကျွန်တော်တို့ဘာဆိုလာတော့အမှတ်2ရနေပြီးတော့တမန်ချင်းလိုက်လာပြီးတော့အဲဒါတဲ့အခွင့်အရေးကိုတော့အသုံးချပြီးတော့ကျွန်တော်ဟုတ်ဆိုတဲ့ရလက်ကိုတော့ဘာဆိုလာလိမ့်မလေးကစတင်ပြီးရရှိသွားပြီနော်ဟုတ်လဲပဲမဟုတ်လဲပဲမအဲဖိုတဲဟိုးထက်ဆယ်တယ်နော်11ဟုတ်ပါဘာကြီးလက်ရှိရတဲ့ပွဲပန်းကြီးကမကမ်းပါဘူးနော်ဘာကြီးကဒါသူစော်ဒီနီကဟိုဘက်ကတင်းဝက်ပြန်ထက်သူဒီကုန်းလည်းပြန်ထက်ပြီပါလားဟုတ်တယ်ဒီကုန်းလည်းတင်းလို့လည်းရမတင်းလို့လည်းရသူစိုက်မှတင်းလို့ရဟိုဘက်က
ဖရိုက်ဒေးတို့ရှုံးသွားခဲ့ရင်တော့နော်ဘာလို့ပြန်ဆက်ပြရမယ်ဆိုတော့စကားခံတာရှိတယ်နော်ဒီလိုဖရိုက်ဒေးတို့ရှုံးသွားရင်ဟိုတယ်စားပွဲနဲ့ပြန်ဆော့ပြရမယ်အဲ့လိုနိုင်ပါ့မလဲဖရိုက်ဒေးတို့နိုင်ပါ့မလဲဟိုတယ်စားပွဲတစ်ယောက်ဘုန်းနဲ့ပြန်ဆော့ပြရမယ်တို့စကားခံနေရှိကြတယ်အာယူပါအေးဟိုတယ်စားပွဲထိုးတာပြီလိမ္မာလေးတင်လာပြီဘာဆိုလားမိသွားပြန်ပြီဖိုတဲ့ဟိုတဲ့ကြီးခမပိုက်ကိုဖိုတဲ့ရောရရှိရဲ့အခွင့်အရေးကိုတော့အကောင်းဆုံးအသုံးမချနိုင်ရဲ့အတွက်အဲနောက်ထပ်တမက်ရံရဲ့အခွင့်အရေးထပ်မံပြီးတော့ဆုံးရှုံးသွားတယ်ဗျာနော်လည်းအားမလို့အားမရဖြစ်နေတော့ဖိုတဲ့ရောသူ့ကိုသူတော့ဒေါသတွေထွက်ပြီးတော့နော်အားမလို့အားမရဖြစ်နေပဲနော်ဟုတ်တယ်ဟုတ်တယ်ဗျာလို့ပြောတယ်လေလို့ပြောတယ်အဲဟုတ်ရရလက်ချောက်တော့ဟုတ်ဒီကဟုတ်ဗျာဆက်ရည်ကိုဆက်တတ်ပါဗျာမှန်ပြီခက်ယူလားအေးချိန်အောင်လားအေးမှန်ကတော့ဟုတ်အလဲပဲမော11ဟုတ်ကားဒီမလဲပါနဲ့ပြီးမှလွဲပါလားအေးနော်ကျွန်တော်တို့လက်ရှိမှတ်ကိုတာထိန်းသိမ်းထားပြီးတော့ကျွန်တော်တို့ပွဲရမှာဆော့မယ်ဆိုတော့ဒီပွဲကတော့ဘာဆလာတို့ရဲ့နိုင်ပွဲဖြစ်သွားမလားမသိဘူးဗျာနော်အေးလိမ္မာလေးတင်လာပြီဘာဆိုလားမိတယ်ဗျာလိမ္မာဟုတ်ပါဟုတ်မိမယ်ကျွန်တော်တို့ကိုထူကတော့အမေအေးဘာကြီးလို့ဆက်တော့ Friday လို့ဆက်တော့မှာဗျာနေမှာတော့ဟုတ်နေမှာအဖရာမွေးတွေကဟုတ်လားအဖရာရောက်နေပြီဆက်ပေါ်ရဲ့ပြေကြရတယ်ကျမသူ့ပါလေဘယ်ရကဲသူ့ကနားကောင်းလားနားကောင်းလားငါတိုက်ကြတာခဏနားမှာဟဲ့ငါပြားငါပြောတခါနားတော့လားနားတော့ပြည့်ရလိုက်ပြီကဲသတင်းဟုတ်တယ်ဗျာဟုတ်အလဲပဲမော်ဟုတ်ဆရာဘိုင်းဘီဝါဘီဘိုင်းရဲဘာဆိုလဲဟိုတဲ့ဖယံမှာတော့ဘာဆိုလာတော့အစီအစာလေးနဲ့ဆယ်ပြီးတော့ကျွန်တော်တို့လိမ္မာလေးပြန်ထောင်ပြီးတော့နော် point ဆိုတဲ့ရမှတ်ရရှိဖို့တဲ့ဘာဆိုလာရဲ့ပုံချင်းနဲ့တူနော်တမက်ခမှန်ရရှိပါရယ်နော်ကဲဘာကြီးလို့ဆလေးမတ်အဲ့ဒီဖိုတဲရောစက်တမှတ်ပါဗျာ။အဲဒီကွက်တကယ်ချစ်လို့ကောင်းပါနော်ဖိုတဲရလည်းအဲအစပထမပိုင်းမှာနော်ကျွန်တော်တို့ရရှိမဲ့အမှတ်တွေဒါရရှိမဲ့ဆိုရင်တော့လက်ရှိအချိန်မှာတော့ဖိုတဲရောကတော့အမှတ်အတာနဲ့ဥဆောင်မနေပဲလို့ကျွန်တော်တော့မြင်မိတယ်ဗျာနော်။နည်းနည်းလေးတိမ်သွားပြီနော်။ဒီတွဲတကယ်ဥကြီးရဗျာနော်။သူ့ကိုသူလည်းအားမလို့အားမရလည်းဖြစ်နေတယ်ဗျာနော်ဖိုတဲရော။ level မှာ point level မှာ哦ကောင်းပါရဲ့နော်ဒီလောက်ပွင့်နော်ဒီလောက်ပွင့်ပါဟောဟောကြာဒီလိုကြာဘုမတဲ့တော့ဟောဒီလောက်ဘုမတဲ့တော့ကြာဟောဒီလိုနေတယ်ဒီမှာလည်းဘုမင်းကလည်းဘုမပြတ်နိုင်ဘူးကွာဟိုး why 11 ဟာကဲမကတော့ why 11 ဟာ why 11ဟာဟောဗျာဤသို့တနေရာရောက်ဒီကတော့တော့တဲ့ရည်ပဲဟောဗျာရဲ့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 โอเคบายซาเบไปโตเลยเนาะ11 point อ่ะ11 point ซาเบเฉยมาเนาะ11 point ครับเอ๊ะบาโซล่าก็เนาะทุกขณะโกยีเนี่ย6เปเวก็รอยงหน้าเลยเนาะเอ้าเฉยได้11 point ครับเอ๊ะฉันเราเอาแล้ว10นี่แล้วอัตแปลงเงยว้าจริงเลยเนาะดีกว่าโจฉิไปแล้วအော်မလေးတရားလို့ထိုက်ကြလို့လို့အတက်ကြီးရောကိုတော့ပါကောင်းပါရောဒီမှာရပန့်ဖို့မှုရတကယ်ကိုကောင်းမှာနော်ဟုတ်ပါတယ်ဘာမောဘာကြီးတော့လုံးဝမပြောဘူးကောင်းပါဦးလားဘာမှမတို့တော့ဘုန်းနဲ့ပြောနေတာသူကလေဘာပဲနေပဲကိုသိမ်းသားမလားပန့်သေးတယ်ဘာကြီးစားသမားတွေကိုဖီအားမပေးပါနဲ့ဟဲ့လားကောင်းပါရောဒီနေ့ကြီးလည်းတော့ရောက်ပြီလားဗျာကောင်းပါနော်
လိမ္မာပြီကဲစင်ထွက်တယ်လိမ္မာအဲကျွန်တော်တို့ပိုတဲ့ကံကြီးတော့လိမ္မာလေးစင်မလေးစင်ထွက်သွားတယ်နော်ကံကြီးကတော့တကယ်မအားပါပြင်းထန်လုံးလာတယ်ဗျာနော်အဲလိမ္မာလေးနိုင်ပုတ်ပါနော်လိမ္မာတော့မိကျင်နေပြီနော်အဲ Friday Survivor အမှတ်ကတော့11 point ပါဗျာနော်ပေါ်လိုက်တယ်နော်ပါကြီးတယ်နော်ဒီဘက်မှာရှောက်ပြွေးပြွေးတယ်38ကစေခွန်းနဲ့လိုက်ပေးတဲ့လူတွေကတော့နော်ဟိုလာရင်နဲတယ်ဗျာနော်ပါကြီးဘယ်လိုကြည့်လိုက်ရောကိုဆိုင်ထဲနိုင်ကျွန်တော်တို့ရေပေါ်ရာကပ်ပစ်ချက်ပါတော့ကျွန်တော်တို့ကြည့်ရတာလည်းကျွန်တော်တို့လည်းဆိုပြီးတော့ပို့ယူစတယ်အဲဒါဘာဆိုလာရဲ့နီးပြားတော့စောတော်စင်ပါနော်哎巴索拉搞完了呢对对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 ကဲပြပါအော်ပေါင်းလိုက်တာဟုတ်ပိုတဲ့ပေါင်းပါနော်ပိုတဲ့ကန်တင်ရတော့လေဗယ်ပွိုင်းနော်ကဲမလာပြောင်းသားတွေကအရင်ကြီးရှိပါရဲ့နော်ဟုတ်ကဲ့ပါနော်ဒါသူကတော့အဲအဘိုးလည်းတော့ဝါသနာတူညီကိုဖြစ်တယ်နော်သူတို့ဆောင်းထဲမှာနေပြီးတော့နော်ကျွန်တော်ဒီပြောင်းကလက်ရှိတော့ကလည်းပြောင်းကလက်ပါရဲ့နော်ပြောင်းကလက်မှာနော်အားလုံးပဲအတူတူလာကြတဲ့ကစားသမားကြီးဖြစ်တဲ့အတွက်အားပြောနော်ဒီညာကနဲ့ခက်တယ်ဆိုရင်တော့အားပြရအောင် 11 point နော် 11 point မှာပိုတဲစားပြီဗျာနော်အဲပိုတဲစားပြီထိုးလာပြီအိုးပိုက်မကျော်ဘူးဗျာနော်ပိုတဲစားပြီတော့ကျွန်တော်တို့ပိုက်6ပြည့်ပဲလို့ပိုတဲကတော့သူ့ကိုအားမလို့အများဖြစ်နေတယ်ဗျာနော်တကယ်အရေးကြီးတဲ့အချိန်ကြမှာကျွန်တော်တို့အားနည်းနည်းများသွားတယ်ဗျာနော်ပိုတဲကတော့11 point နော် 11 point စားပစ်ချိန်ပါ 11 point ပိုင်နေပြီပေါ့လိုက်တယ်ဒီကောင်ကျွန်တော်တို့အမှတ်ကတော့ point 11 ပါ။အဲစိုက်ရတင်နာပြီ။ကောင်းပါရဲ့နော်ခိုးသေး။ 11 point ပါနော်။အဲကိုနေအောင်ဟေး။ဇွန်စောတော့ဟိုဘက်မှာနော်။အဲကျောင်းဆရာရဲ့ light line ရဲ့ဘေးမှာနော်ဆိုင်းထွက်နိုင်လို့ဆိုတော့ခံပြီးတော့အားပေးနေရနော် Friday ကိုတဲ့ရောတဲ့ရောယူပေးပါဆိုအဲဥပြောင်းနေပြီခဏနဲ့သမားဆုံးပါတယ်ဟေးလေဟေးကျောင်းတော်30ခုနဲ့တွေ့တာလေပထမလင်းကိုကြီးမဲ့လင်းကိုကြီးမဲ့အာသာအလားပေါ့လေနော်ခဲ့လာဥပြောင်းနေပြီဟောတော့ကြောက်ကောင်းလို့နော်ဒိတ်မရဲ့ခံပြီးနေရတော့တကယ်ငုံပြီးတော့ပစ်ထားရတာနော်ကျွန်တော်ပါဆိုတာတော့အခုကဘယ်လိုလဲဘယ်မှာဘယ်လိုပါလိမ့်မယ်မင်းလိုပဲလေစကားပြောလို့ဒိမ့်မလာလို့ဒီကတကယ်ဥမှန်လေနော်အေးရမရှိတော့ဘူးသူ့လိုပဲလို့စားပြီးပတ်ပေါက်နေမှာမလို့တော့လေအေးမိမာသာပြီးလိမ့်မာလေဒီကနေ့မှာစတဲ့မနေ့ဘာကြီးဒိမ့်မာတော့ဟိုတယ် Friday အေးတကယ်ကောင်းတဲ့ပွဲစဉ်တစ်ပွဲတော့ကျွန်တော်တို့ပါနာရှင်ညီကိုများအားလုံးကြည့်ရှုခဲ့ရတာဖြစ်ပါတယ်ဗျာနော်ကျွန်တော်တို့အဲဘာဆိုလားလိမ္မာလေးနဲ့ကျွန်တော်တို့ဖိုးတဲ့ကျွန်တော်တို့
Friday တို့ရဲ့ကျွန်တော်တို့ပိုက်6ပေခွဲကျွန်တော်တို့စပစ် open ခုံတို့ခေါင်းချုပ်မပါတဲ့ပါသာဥက္ကံပွဲလေးရတော့ကျွန်တော်တို့စက်တမတ်15မှတ်နဲ့ကျွန်တော်တို့လိမ့်မလေးဘာဆိုလာတော့ကျွန်တော်တို့ Friday 4th ကိုတော့အနိုင်ရရှိသွားတာဖြစ်ပါတယ်ဗျာနော်အဲ line မှာကြည့်ရှုတဲ့ဝါသနာရှင်ပြည့်တဲ့ညီကိုအားလုံးပဲနော်ကျွန်တော်ဒီနေ့တာရဲ့အကောင်းဆုံးပွဲစဉ်လို့ပြောလို့ရတယ်ဗျာနော်ဒီပွဲကတော့ကျွန်တော်တို့အဲကြည့်ရတဲ့ဝါသနာရှင်ညီကိုတကယ်အားရကျင်နေမိမယ်လို့နော်ကျွန်တော်မျှော်လင့်ပါတယ်ဗျာနော်တကယ်ကောင်းတဲ့ပွဲစဉ်တစ်ပွဲပါပဲဝါသနာရှင်ညီကိုတဲ့မှာလဲကျွန်တော်တို့ဂိမ်းကစားတာဝါသနာပါတဲ့ညီကိုများပါခဲ့လို့တော့ကျွန်တော်ရဲ့စပွန်ဆာဖြစ်တဲ့ GDB 1ကြီးမှာဂိမ်းကောက်လေးတွေဖွင့်ပြတော့3000ချက်နဲ့အခမဲ့1000ချက်ပေးပါတယ်နော်ဝါသနာပါတဲ့ညီကိုများတော့ကစားနိုင်ပါတော့နော်တို့တင်းလိုက်ပါဦးအေးတက်လေဒါဘာဆိုလိုက်ဒါရုံးသွားတော့เนาะဒါထိုးလိုက်ဖိုက်လိုက်ထိုးလိုက်ဖိုက်လိုက်တော့တကယ်เนาะဒီနေ့ထိုးဖိုက်ပါเนาะသူကတော့အေးလိမ္မာလေးပထမပိုင်းမှာเนาะကျွန်တော်တွန်းဆုပ်ဖြစ်နေရပါသူ့မှာเนาะဘယ်နာဆယ်လို့ဆယ်ရမလဲမသိဘူးလိမ္မာလေးအဲ့တော့တကယ် Friday နဲ့ကျွန်တော်ဖိုးတဲတော့လည်းเนาะကျွန်တော်တို့ဖိုးတဲကျွန်တော်တို့တက်ချင်းနေတာเนาะတကယ်မဖောင်းခဲ့ပဲဆိုရင်เนาะတကယ်เนาะအမှတ်ဥဆောင်ပြီးတော့မင်းတို့သွားမှာเนาะတကယ်ကောင်းတဲ့ပွဲတင်တဲ့ပွဲပါเนาะဖိုးတဲကတော့ဒီပွဲမှာတော့မှားလေးအနေငယ်ချိသွားတဲ့အတွက်ကျွန်တော်တို့တကယ်အရေးကြီးတဲ့အမှတ်တွေเนาะမရလိုက်တဲ့အပြင်เนาะပြန်ပြီးတော့ခွင့်ပြုလိုက်ရတာဖြစ်တဲ့အတွက်ကျွန်တော်တို့ဒီပွဲတော့ရှုံးနေသွားတာဖြစ်တယ်เนาะဒါတင်မဲမင်းတို့ပြန်ဖြစ်သေးလားမဖြစ်တော့မတင်းတော့ဘူးဒါနောက်နေ့ပြန်ဖြစ်ဖို့အစီအစဉ်ရောရှိလားတဲ့ပွဲအနေနဲ့ဒီပွဲတွေဟမ်အမေတရားမသိဘူးဒါပေမဲ့ဒီပွဲကတကယ်ကြည့်လို့ကောင်းတယ်ကွာတင်မဲဒါမင်းဘက်ကနည်းနည်းလေးနည်းနည်းအရေးကြီးတဲ့အမှတ်တွေမှာနေနော်တကယ်ရမယ့်ခွင့်ရေ3-4မှတ်လောက်ကိုနော်ဆုံးရှုံးသွားရနော်ဖောင်းတာနှလုံးရယ်ပိုက်တိုးတာနှလုံးရယ်နောက်တော့ဘေးတစ်လုံးထောက်ရနော်တကယ်ပါနော်တဖို့တဲ့တကယ်သူ့ကိုယ်သူလည်းအားမလို့အမရရဖြစ်နေရယ်ကွာနော်တကယ်ဘာလို့လဲဆိုတော့တကယ်အရေးကြီးတဲ့အမှတ်ရောက်မှကျွန်တော်တို့နိုင်မဲ့ခွင့်ရေးကိုတော့ဆုံးရှုံးသွားသလိုပေါ့နော်အဲတကယ်နော်နောက်ထပ်ဘာပွဲလေးဖြစ်မလဲတော့မသိဘူးနော်ပြီးရင်တော့ကျွန်တော် live set ထွက်လေးပြပါမယ်အားလုံးကျေးဇူးအများကြီးတင်ပါတယ်နော်အဲဒါတော့ကျွန်တော်တို့အုတ်တွင်းကဝက်ကြီးပါနော်ဒါဝက်ပါအုတ်တွင်းကဝက်နော်ဒါတော့ခုံနိုင်သေးရဆိုရင်တော့မဆိုးပါဘူးအဲလိမ့်မလေးကတော့နည်းနည်းအလာလေးနဲ့တွေ့ပဲဗျအဲအားလုံးကျေးဇူးများအိတ်တင်ပါလေ